加吧，我们别，别来，先别来，没得了。 老大，门那片，谁拿药啊？好嘛的，哇，搬得这里来了。看那里家，不，稀得，不弄了。 搞了搞了，好，你们叫吧，过去，那比武的，搞嘛里那嘛身体嘛的，本来也没打一拿不打了，对了。哦，拿不到。哦，拿不到。咱讲啥子吧？搞不撸，讲的，搞嘛的呗。 看哪一个高招，咱们要的。完了吧？俺娘们肯定没过。嗯。 咱这边的高嘛这边，新一波，新一，都了吧？新了吧？来，县里老尾巴，我们到一边的，挨着没慢慢的。 哎哎，你来也没哎，对了，好的，到手那边过去。给，该不就派点表嗦没呗？
ไฟมายาเมเดจองตากะละไม้ไม่กัดบูตอตอได้ก็รู้สิงห์ก็จี้ดาเนาะเปรียบเนี่ยบ่รู้ไม่ต้องพี่เปรียบเฮาเด้กูเนี่ยจองตาเนเนเลยย่อเลยเว้ย 6000เนี่ยพอนี่เลยจ้ะผมก็พอปกติผมก็บ่รอดก่อนแล้วแชร์เนี่ยอัพไปจ้ะบ่ครับต้องน่าซับไปบ่มันเนี่ยรอถั่วลายรอเปเปเปตะบ่ญาตะบ่อปี่เนี่ยถั่วล่ะเว้ย เอาเด็กกูยังมองเลยเนี่ยเป็นยังสงสารเลยไปกวนเลยกูเดี๋ยวมองเลยเนี่ยบีเจกวนมาเปล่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 าเ
สมัครก็โกเลยครูเนเน่กันยามยาเลยเอาเดี๋ยวกูยาเนี่ยจังเลยครูกันยาเลยกูจะไต่เนี่ยบินเลยยิ่งแล้วเหมี่ยวไปเลยเนาะเล่าถ้ากว่าเล่าถ้าบ่รู้ดิเออเกับลูกสาวไปบ้าแน่นุ่มยาวนี่แน่ยิ่งยาวจังเลยมาเนี่ยเด็กไหนมาเขาบาร์เรกุยมาเรียนเด็กไหนมาเล็บไฟบาร์เล็บไฟบาร์ไฟล์ละบาฮาวเดกุยใจเนาะซ้อมมาละเจซาตัววายอุ้ยบาเร
တန်ကကုညာလားတဲ့ဟုတ်တယ်ကိုစပ်ပိုက်တန်ကကုညာပါကိုရရှယ်ပြပါဆိုကိုကမရှင်ပြောက်ไว้ကွာဝီပန်ပြောက်ွာ sorry ပါဗျဝီပန်ပြောက်ွာလို့ပါလက်စပါဗျစစ်လက်ပါ7လက်ပါမပေးပါဘူးကိုကြီးကိုဖေနဲ့ကိုလွှင့်ရတာပါ Let's save him ဟုတ်တယ်သူရဲ့လေးရပြည့်တယ်ဗျကဘူလို့ခတ်မှဖြစ်တာပါဟုတ်တယ်အကိုကြီးရှယ်တာပေးတယ်အကိုကြီးရှယ်မပေါ်ပါဘူးဗျကိုစီသူကြီးလိုင်နဲ့ရှယ်မပေါ်ဘူးတော့ကီလေးကောင်းတယ်ဆိုတော့Let's save him up. Save him up. Go ye share my body about ya. Chizu te mare ya. Save him up. Let's save him ပြားစားမယ်ပြားစားမယ်ကြည့်တာပြားထွားကြည့်ရတယ်ဗျာပြားမတင်ရောပါလေလာပါမလွယ်ဘူးဟုတ်တယ်Let's save him up. Save him up. Save him up. Save him up.ဝေးပါတယ်
ဟုတ်တယ်ကိုကြီးနိုင်မထင်တော့ခတ်ကြတာဗျတပ်လူစပ်ပြပါဖော်ရနာမောင်ပေရှယ်ပြောတာလေးကောင်းကောင်းလေးကိုစိတ်လာကိုကပလူရေတဲ့ပွဲပြင်းရင်မျက်နှာတစ်ခိုင်းပြီးပါရိုက်လိုက်ပါရိုက်ပါတဲ့ကျောင်းသားပြောဟုတ်ကဲ့ပါကိုကိုကျော်ရဲ့ချင်းလုံးလေးပြပါဦးတဲ့ရောက်ပြီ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 ချင်းလုံးရောက်နေမလည်းမအောင်ဘူးလေအကကြီးអော်ပါတယ်လက်7ပါဟောပါပြီတားလေးကြီးလက်7ပါဗျာဟေးကဲပဲလေးရတော့လောက်နေကြည့်တာပါမင်းတို့အဲစင်းကြည့်ရပါဘောတာလည်းကြည့်ဟုတ်ကဲ့ပါဒီကောပါလေဒီကောမှာအဲ့ဒါပိတ်ထားတယ်ပိတ်ထားပြီးပိတ်တယ်ညောင်းတယ်ဗောနော်ဆယ်ဘန်းလက်ပါဗျကောအဲ့လောက်ဒီမကြိုးစားပါနဲ့လို့ဒီပွဲပြီးနောက်ပွဲရှိသေးပါတယ်ဗျလောကြီးအဲကျွန်တော်မလုံးနိုင်တော့နေပြီအော်မလာဘူးပကြီးဟုတ်တယ်ပကြီးမနေ့ပြင်မှဖွဲ့မယ်ဟုတ်ဟုတ်ဒီကားနေဟာလာอ๋อไอ้บาปะจี้มะนะเพิ่มมาหลุบอกเลยป่าวฮะๆๆแบบนี้อ่ะเนี่ยอยู่ตะลงก็อยู่ตะกาเนี่ยอ่ะแหละน้าตะเวยก็น้าตะเวยก็กับลูโพเต้กูอ๋องตันนี่ซูอฉีอีบาเปียน้าเวยก็ได้นิด3บาเว้ยเปียနောက်ပွဲလည်းနှစ်သုံးပါပဲကိုတဲ့အုံစီခွဲမဲ့ပွဲရှိတယ်တဲ့ဟုတ်တယ်ကိုကြီးအုံစီခွဲမဲ့ပွဲပါရေဒီယိုပလင်းထဲလာအကိုရေဒီလားကိုပလင်းလာပေးပါလားကျောင်းသားဟဲ့ရပြီကွာ17ပါโอ้ยจนเราเลยยีตะปลิ้นละไปป่ะล่ะมันติกูฉวยละปลิ้นยีละไม่ติอ่ะตู่นี่ซะတော့กูตัดอ่ะตัดอ่ะไม่รู้มันป่าวတော့ซะเปียบลาเลยจ้องตาเนเน่มิมิซุซุยนี่ถ่าวะบลาเลยกูไ
ကွဲပြီးပေးမယ်ရရလားနှလုံးနှလုံးကြီးမကောင်းဘူးเนาะအေးတောင်းမယ်ကိုအေးတောင်းမယ်ဟာဘာယူမရှိတော့ညဘူးဘယ်လိုအေးတောင်းလဲအဲ့ဒါကြားတော့မယ်နောက်ဖေးချာသုံးမလေးအကွေသုံးမလေးသုံးမလေးကြီးဟုတ်လားကြီးဟုတ်တယ်အကွေသုံးမလေးသုံးမလေးဖေးချာဟုတ်တယ်ကိုရဲ့မတ်မရသေးတာအခုမှနမတ်ရတာဗျနမတ်ခုနမတ်ပါဗျစိတ်ရုံရှိတာလေဗျစိတ်ရုံရှိတာဟုတ်ဒီမှာစိတ်ရုံရှိတာလို့ဆက်ဆံကြည့်လိုက်ရေဒီနဲ့ရောနေအရက်ဖြူနေလားမသိဘူးနမတ်ရပြီရှိတာပဲဟုတ်တယ်ကျောင်းသားကောင်းပါလေဗျာကျောင်းသားနမရည်သူ7ပါဗျာတိတ်မတောင်းနဲ့မူးနေမယ်တဲ့အကိုကြီးရေတွေတောက်တာပါကက်ကြီးတော့ဇင်းထဲမှာကြည့်ကောင်းမယ်တဲ့အကိုကြီးဆက်ကြည့်ရမှာပေါ့ဗျာဆက်ကြည့်ရမယ်ဗျာဖြစ်လာဖို့တော့ရှိတယ်ဗျာဖြစ်လာဖို့တော့ရခိုင်တို့ကျွန်တော်ပြောရေတွေလို့သိလားကြလာဒီတက်နေကြာရေးလိုက်ရအောင်ဟိုရေး BJ ကွေးရေးရောင်းပါလေဗျာဘို့ဘလို့ဖြူလဲရေးဖြူလဲရေးဖြူနဲ့ရေးနဲ့ရောပြီးတော့တို့တဲ့တစိမ့်တွေလဲပါတဲ့ဟာကိုရေးဖြစ်နေပြန်စတာပါလို့ကိုရေးတကယ်ရေးတွေပါဟဲ့ဘူးတယ်ရောင်းတဲ့လူကတခါလဲရိုက်ပြရောင်းတဲ့လူကတခါရိုက်ပြရောင်းတဲ့လူပဲရောင်းတဲ့လူကတော့တော်တော်ရုပ်ဆိုးတယ်ဗျာရောင်းတဲ့လူပါဗျာဗျာကောင်းပါတယ်ကွာဘီကြီးရက်တွေတဲ့အကိုကြီးတို့လားဘီကြီးရောင်းတယ်ဟိုလိုက်လိုက်လူတွေတော့သိတယ်ဘီကြီးတွေပြောနေပြီဘီကြီးတွေရောင်းတယ်အခုကြောင့်မလိုက်ချစ်ချစ်မှာဘီကြီးတွေတဲ့ဘီကြီးရက်တွေတဲ့မရောမရောဘူးပါဘီမဟုတ်ဘူးအကိုကြီးလိုင်စင်မရှိဘူးကိုကြီးတိလားဟိုဘယ်လိုပြောရဲပါဖောင်းအောင်ပွဲပဲရင်းမျိုးလိုင်စင်လည်းမရှိဘူးကိုကြီးရောင်းနေတာသူ့ပါဗျာဘယ်လိုဝမ်းကြီးလားလို့နော်ဝမ်းကြီးလားဘူးလားဝဲတော့မြိုင်နေဗျအစေးရောင်နဲ့ပတ်တယ်လို့ပါအဲ့ဒါကြောင့်ဒါချစ်ခါနောက်မှရေတို့လို့မရလေရေတို့ဖမ်းမှာပေါ့ဟေးအဲငငမုန်းနဲ့နောက်ရှက်မှုနော်ဩရေရေတို့လို့ပြောတာနောက်ကကိုပြိုလာတဲ့မျိုးလေးမောင်ကြောင်တက်ဟုတ်တယ်ကိုပြိုပါနောက်မှာကျောင်းတိုင်းကိုစလိုက်တော့မျိုးလေးကြောင်းတိုင်းမျိုးလေးကြောင်းတိုင်းပွဲဆက်မယ်တဲ့ကိုကြီးကိုဖြိုးကတတော်တော်ကိုဖြိုးနေတော့ချန်တရားတတော်နဲ့ကိုဖြိုးကြီးနေပါလို့တက်ဒီလိုအရက်ရောင်းဒီလိုရေနဲ့အရက်နဲ့ရောရောင်းတဲ့ချင်းကွင်းကိုလာကြည့်အောင်မယ်တဲ့ဘယ်ရောက်ပါဦးအကိုလာကြည့်ပါဗျာရောင်းတဲ့ညီလေးတဲ့မော်လမြိုင်မှာအချောဆုံးကသူပဲတဲ့တရေပဲရှိတယ်တဲ့အကိုကြီးအကိုကြီးဘာပြိမဲတဲ့အရက်ဖြူအေးနဲ့ရဲနဲ့ရောရောင်းတဲ့ကွင်းကိုလာလေခြင်းနဲ့တဲ့အဖိုင်နိုင်ချမလားတဲ့ကိုဖြိုးကိုမေးပေးပါတယ်ကိုဖြိုးအနိုင်ဖိုက်ချမလားတဲ့အနိုင်တန်တာအနိုင်တန်တာတဲ့ကျွန်တော်တို့လက်နဲ့နိုင်မှာအနောက်ကနေအောက်ကနေနိုင်မှာတဲ့ကျောင်းတက်ရေအတန်ပါလွတ်နေရပြီတဲ့အနိုင်ဖိုက်ချမလားတဲ့လာခဲ့မယ်ဗျို့တဲ့ဟာအရေးပြုပြောတယ်နဲ့လာမယ့်လူကများတယ်တိရလာမယ့်လူကများတယ်ဟိုးဟိုးကဲညီလေးပန်းတဲ့ပဲလေးတဲ့အရင်ပြောရင်တော့မတတ်နိုင်ဘူးနော်တဲ့ကောင်းပါတယ်ကွာချော့ရတယ်ကျောင်းညာပေးရတယ်ကွာလေအခုလေကျောင်းညာပေးရတယ်ကွာလေကျောင်းညာကတော့ကိုတက်တာတည်းဟာမထီဘွားဒီကောင်လေကိုပြောကတော့တိတယ်မလားတဲ့ချမလားမေးပြီးအနိုင်ဖိုက်ဝမ်းဝမ်းတဲ့
กูพี่จังได้พี่เนี่ยเนาะกูพี่ก็กูพี่ก็တော့ฉะมะล่ะใช่หรือไม่มาฉะล่ะมีไปเด้ไนไฟวันๆเนี่ยมูสุ49เนี่ยเด้มูยิงยางกามูยิงยางกากูเอ้า1900เนี่ยจ่าเลยเด้มูพี่တော့ตองใจเนาะค้านมาบ่เปียมันเนี่ยเตียวเตียวป่วยถอดเลยนะเอ้ยแต่บลูတော့ป่าวบ่มีอะไรกูเอาเยกูตะเกก้องเลยเนี่ยเอาดิกูไอ้เปี่ยวเนี่ยเนี่ยถูกต้องเหรอแล้วมาที่อยู่ว่ะไอ้พ่อเนี่ยคุณพ่อเลยอยู่ฟรีเว้ยนะกบจีตรุนูนะเปจินแน่รุขัดจ๋าดาเปียกูบอกได้แต่มันมาเด้กูแต่แม้นูนะเปจินแน่รุขัดจ๋าเลยสรเราเราก็เลยบ่ไม่เปียวเลยไม่เอาเปียวขึ้นเลยไม่ใช่บ่าวเราก311มาเปีย311มาป่าวอ่ะยีตักไล่ป่าวนี่ပြောတာแหละโอเคกูยีตักไล่มั้ยดีป่วยพี่จนตักไล่มั้ยเปียกูล่ะไล่มาเลยสุดที่ตาชิ้นทองเลยเปญญาทองไหนတော့ဒီကကိုအောင်ပါမူတည်ရောဟုတ်ပါတယ်ကိုကြီးကက်ချင်းနဲ့ငသေးပဲရှိပါတယ်ဗျဒီပွဲပြီးကက်ဘလူးနဲ့ငသေးပါကြံကြောင်းတော့ဘက်ကတနေ့ဆိုကိုအောင်ရှေ့ကြီးပါဗျရှေ့ကြီးလေထိုးတာကိုအောင်တနေ့ဆိုရှေ့ကြီးငသေးကက်ဘလူးနှစ်သုံးပွဲပါဒီပွဲပြီးရှိတယ်ကိုကြီးดาวเยเซ่ดาวโหเอ้ยอ๋อ तू อ่ะก็เปลี่ยนเลยอ่ะเปลี่ยนเลยอ่ะโหเนี่ย तू อ่ะแกมไม่แกมอ่ะเซลโลมาตะลงแกมไม่รู้ဝင်มาโอเคป่ะกูไปแล้วไปเลยไปจองได้ซอชี้เกเปตะไถ่แน่เนาะได้เลยกินไปกินไปโอเคป่ะกูยิงโอ้ยตองกูตีตรงเนาะเกียร์เนี่ยแกมาโอ้ยเดี๋ยวตีตรงด้วยตองแกคงด้วยไปไปไปตาลีရတယ်မူတော့ဘူးတဲ့အကိုပြေးလိုက်ပါဗျာကိမေးတိုင်လာတော့တင်းတော့ခွေးကြီးတို့လို့ပြောအောင်ပြီးပြီကိုရကောင်းကောင်းပါလိမ့်မယ်ဒီနေ့လည်းရပြီတော့ဒီနေ့လည်းရှိလာတယ်ဒီနေ့စီလာကဒီနေ့အပြားတိုင်လာတိုင်လာကြီးတို့ချင်းနေမကောင်းဘူးမလမပြည့်ချင်းဟုတ်တယ်ကိုကြီးဟာလာလေဟိုလိုက်တော့မင်းတို့ဟာလာလေအဲ့အစီအစီချက်လိုက်
ไปเลยโตจ้ะอ๋อโตจ้ะเนี่ยเอาโตจ้ะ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 โตจ้ะเนี่ยเอา
ဆောင်းမရှိရဗျာတဲ့မင်းကတဲပဲပြတ်သွားတာလားပေါ့နော်အဲ့ဒီခြေစလုံးတော့ခွေးကြီးတို့မဟုတ်ဘူးဟုတ်တယ်အဲ့ရင်းနေတာတော့ဟုတ်ဟောင်းကျင်းလည်းလွဲခဲ့ဟုတ်ပါမယ်လားแล้วมันพอกวดนี่นะยูเนี่ยแล้วเนี่ยยาปิดดิลิตัดไปเย้เกลอดูมาครับพอแล้วตูไนเลยตูสอตุ๊กตาเยชิจะยูเหรอเนี่ยคว้าท่องได้ดีจน2รอบเลยดีอ่ะ2รอบไฟตาโอเคပြီးဆုံးသွားပါပြီဗျာဒီဘွဲနဲ့ကိုအောင်တို့ဆက်နိုင်သွားပါတယ်လို့